ສະຫວັດດີຄັບ ສະຫວັດດີຜູ້ຊົມທາງຢູທູບ ແລະກະຜູ້ຕິດຕາມທາງຢູທູບຂອງຜົມເດີພີ່ນ້ອງເດີ. ມື້ນີ້ກະພາມາເບິ່ງຕົ້ນທຸລຽນຢູ່ສວນພີ່ນ້ອງ. ຕົ້ນທຸລຽນຂອງຜົມນີ້ປູກໃນດິນທີ່ມີຄວາມເປັນກົດ ແລະ ດິນໄມ່ຄ່ອຍອຸດົມສົມບູນເນາະພີ່ນ້ອງ. ລັກສະນະການຈະເລີນເຕີບໂຕກະແຕກຍອດດີຢູ່ ແຕ່ວ່າໃບເລັກພີ່ນ້ອງ ໃບບໍ່ຄ່ອຍໃຫຍ່ເນາະ. ກ່ອນໜ້ານີ້ພີ່ນ້ອງ ຜົມກໍຈະໃສ່ເປັນປຸ໋ຍເຄມີເດີພີ່ນ້ອງເດີ ສູດ 25-7-7 ບ້າງ ແລ້ວກໍສູດສະເໝີ 15-15-15 ເນາະພີ່ນ້ອງເນາະ. ປາກົດວ່າຕົ້ນທຸລຽນກໍແຕກຍອດດີຢູ່ ແຕ່ວ່າໃບມັນເລັກນະ. ມື້ນີ້ຜົມກໍເລີຍຊິມາໃສ່ປຸ໋ຍສູດໃໝ່ພີ່ນ້ອງ ເຂົາວ່າມັນດີເນາະ ຜົມກໍເລີຍລອງຊື້ມາໃສ່ເນາະ. ຈະເປັນປຸ໋ຍອິນຊີເຄມີພີ່ນ້ອງ. ເຂົາບອກວ່າຕົ້ນທຸລຽນປູກໃໝ່ ຫຼືວ່າຕົ້ນທຸລຽນເລັກ 1 ເຖິງ 2 ປີນີ້ ພະຍາຍາມໃສ່ປຸ໋ຍອິນຊີເຄມີເນາະ. ອັນນີ້ຕົ້ນອາຍຸ 20 ເດືອນພີ່ນ້ອງ ຜົມກໍຈະໃສ່ປະມານ 4 ກຳມືເດີພີ່ນ້ອງເດີ ປຸ໋ຍອິນຊີເຄມີນີ້. ເຂົາວ່າມັນມີອິນຊີວັດຖຸດ້ວຍເນາະ ເໝາະແກ່ການໃຫ້ຕົ້ນທຸລຽນທີ່ອາຍຸເລັກພີ່ນ້ອງ ຍັງອາຍຸບໍ່ຫຼາຍນະ 1 ເຖິງ 2 ປີນີ້ເໝາະຫຼາຍ ເຮັດໃຫ້ການຈະເລີນເຕີບໂຕ ຫຼືວ່າລັກສະນະໃບນີ້ໃຫຍ່ຂຶ້ນເນາະ. ຜົມກໍເລີຍມາທົດລອງ ມັນຊິແມ່ນຄວາມເຂົາວ່າບໍ່ເນາະພີ່ນ້ອງເນາະ ຊິເຮັດໃຫ້ໃບໃຫຍ່ຂຶ້ນບໍ່? ເພາະວ່າການທີ່ທຸລຽນໃບໃຫຍ່ນີ້ ຈະທຳໃຫ້ການຈະເລີນເຕີບໂຕດີເນາະພີ່ນ້ອງເນາະ. ຜົນເປັນຈັ່ງໃດພີ່ນ້ອງ? ດຽວຜົມຈະມາອັບເດດໃຫ້ເບິ່ງເດີວ່າການໃສ່ປຸ໋ຍອິນຊີເຄມີສູດ 6-3-3 ນີ້ ຈະເຮັດໃຫ້ທຸລຽນຂອງຜົມນີ້ມີໃບໃຫຍ່ກວ່າເດີມຫຼືເປົ່າເນາະພີ່ນ້ອງເນາະ. ດຽວມາອັບເດດໃຫ້ດູທີຫຼັງເດີພີ່ນ້ອງເດີ. ສະຫວັດດີຄັບ.